ଅନୁକୂଳ ବୁଣା ଯେ ହେଉଛି ସେ ମା ଦକ୍ଷିଣ କାଳୀଙ୍କର ରେ মহিলা রে মারিলা তা গাড়া গাড়ি ধানারে ধুরন্তরে রড়ি হংস মাবাই চান্দিরে ভূমিকি হাতে ঝাড়ি মহিলা কেহু মদেশর যে বাড়ুয়া সে হংস তো গলা উড়ি রে ବୋଲାରେ ଆମ୍ବ ତ ମିଳିରେ ଧନ କଇଠ ଯେ କାଞ୍ଜି ଦଣ୍ଡ ତ ଭୋଗୁଛନ୍ତି ଦଣ୍ଡୁଆ ହୋ ଚୈତ୍ର ମାସ ଝାଞ୍ଜି बोला चैत्र मास झांझीरे तो वाली जाए ताती से वाली रे गड़ती हो काली की श्रीमती মহিলা রে অভলা নারী রতমতি ছনা ছনা পতিত মলা বলি রে দেখিলা সপনা মহিলা গোড়র আলতা তো ধনরে নিভি নাই চিনা মুন্ডরা কুকুমারে দিশে ভিনা ভিনা পাখে সারি বিজে দিনা সে কালে পতিহীন রে पाग फिटू नहीं भल जाऊँ अरे ले मणिमार महंतर करवा आग धांडा टी दे जाए हाँ हाँ आहे आम मणिमांगर महंतर जी जतिकी रांडी खंडी मागिना दांडे बसी धाड़ी कांदी हे
ପିଲା କାନ୍ଦୁ ନଥିବ ତା ଗାଣ୍ଠି ଛିଣ୍ଡେଇ କନ୍ଦେଇକି ଦାଣ୍ଡୁଅ କାଢିବ ହେ रे ए जोर बाड़ू ଆଉ କିଏ ଲାଟ୍ରିନ୍ ବାଥରୁମ୍ ଏକ ଫେକ ଯାଇ ପଡ଼ିବ କି ଝାଡ଼ା ଯାଇଥିବ କି କ'ଣ ମାଇନର କାମ ଥିବ ସେ ଯାଇଥିବ ସେ ଶୁଣି ନଥିବ ଘର ଭିତରେ ଥିବ ସିଏ ପଳେଇବ ବୋଲି ସେଥିପାଇଁ ଟିକେ ତାକୁ ଶୁଭିବ ନାଇଁ ହେଲେ ଭଲକି ଦେଇଦେବୁ ଝାଣ୍ଡା ତ ପୁରା ରାଇଟ୍ କରିଦେଲି ହଇଡ଼ି ଶୁଣ ସକାଳୁ ଗାଧା ପାଧେଇକି ଆସିବ ଜାଣିଲ ମଣିଆ ମନ୍ଦିର କବାଟ ଖୋଲିବ ହଇଡ଼ି ନଡ଼ିଆ କଦଳୀ ଫୁଲ ଧୂପକାଠି ଚାଉଳ ପାଣି ପାଣି ସବୁ ଦରକାର ସବୁ ଜିନିଷ ଯୋଗାଡ଼ ଦେଇଛି ହେଡ଼ି ଆଇଲା ଆଡୁ କୁଆଡେ ଅନାହାନି ହବନି ବିଲୁଆ ବୋବେଇଲେ ନାଇଁ ନାଇଁ କି ତମେ ଆଗ ଆମକୁ କେତେ ବାଉଁଥିଲ ବିଲୁଆ ବୋବେଇଲା ରହିଲି କହୁଥିଲ ବିଲୁଆ ବୋଲି ଶୁଭ ପରେ ବିଲୁଆ ଶୁଭ ଯେ ଓହୋ ମହନ୍ତର କଥା ଅଶୁଭ ହଉ ଠିକ ଅଛି ଆମ ସଡ଼ୁକୁ ଡାକି ଦିଅ ଆମ ସଡ଼ୁ ଆଇଛି ଢାଳ ପୂଜାର ଏଟା ସବୁ ଧରେ ମହନ୍ତର ସାମାନ ଧାନ ଆଉ ତା ସବୁ ଧରି हरी बोलो हरी बोलो नारायण बोलो हरी बोलो नारायण बोलो हरी बोलो नारायण बोलो हरी बोलो हरी बोलो नारायण बोलो हरी बोलो हरी बोलो नारायण बोलो हरी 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 बोलो मते का हरी बोलो देई गला आर जात मोर मुका मुख देखी दिन काटिबी आर जात मोर मुका मुख आहा जय मोहर आउ किए कहले छतु पकड़ा आनी दब कि आहा गुण सागर पाटी छतिया करिण मलकी आहार जात मोर मते बारी तल बाउराणी करी देई गल आहार जात मोर पांच पिलार जंजाल कामुंडे देई गल आहार जात मोर मु खरारे थिले किए छाईकी डाकिब आहार जात मोर मो खाइबा कंसारे किए खाइब कि
ରଜା ତମର ମୁକା ମୁଖ ଦେଖି ଦିନ କାଟିବି ରଜା ଗୁଣ ସାଗର জয় মোহর জয় তম বিনর କି ବିପତି ମୋର କିଏ ଦଉଛି ଗପତି କି ବିପତି ମୋର କାହାର ଏଡ଼େ ଦିଆଲ କାହାର ଏଡ଼େ ଗାରିମା ରଇ ଜଳୁଛି ଗପତି କି ବିପତି ମୋର ଚଟୁବାଡ଼ିରେ ତା ମୁଣ୍ଡ କରିଦେବି ଖଣ୍ଡ ଖଣ୍ଡ ଲ କରିଦେବି ଖଣ୍ଡ ଖଣ୍ଡ ହରେ ପିଲେ ଚାରିଦିନ ହେଲା ଏବେ ମୁଁ ଚାରିଦିନ ହେଲା ଏବେ ନୂଆ ଚୁଡ଼ି ପିନ୍ଧିଛି ଗପତି କି ବିପତି ମୋର এ নানি কাউরান্ড ভরি মিলাল নাইলো দাঁত বাটি কাউরে পড়ি যাইছি এ নেড় বড়ি মাগি না ଝିଅ ଇଏ କମାପୋଲ ଛକରେ କୋଉଠି ଶାବଳ ମିଳିଗଲେ ଯାହେଲେ ଆଣୁ ଶାବୁଲଟା ମୁଁ ଜାଣିଛି ରେ ତୁ ଜାଣିଛୁ ତୁ ଯା এ চলা খাই মাগি না নে ଇଏ ପାନ ଢାଲଟା ଆଣିଲ ଏ ଭାଇନା ଶାବୁଲଟା ଦଉନ ମୋ ଭଉଣୀର ଦାନ୍ତ ବାଟି ପଡ଼ିଯାଇଛି ଦାନ୍ତ ବାଟି ପଡ଼ିଯାଇଛି ଖୋଳିବି ଏ ଝିଅ ଶାବଳ ନାହିଁ କହିଲା ଲୋ ସେ ତାହାର ପିଟି ପାତିଆଟା ମାଗୁନୁ আল তো কানুটা ফুঙ্কল କାନୁଟା ଫୁଙ୍କେଲ ଝିଅ ନହେଲେ হ্যাঁ କାନୁଟା ଫୁଙ୍କେ সেইটা ফুঙ্ক ফুঙ্ক ଫୁଙ୍କେଲେ ଝିଅ କାନୁଟା এ নেড় বড়ি মাগি না নে କାନଟା ଫୁଙ୍କେଲେ ଝିଅ ଫୁଙ୍କେ ଫୁଙ୍କେ କାନଟାକୁ ହୋସ ଆଇଲା ରିଲ ଝିଅ ହଁ কাউ হরমি পড়ি যাইছিল ଏ ଝିଅ এই ଓ ତମେ ଏଠି କଣ କାନ୍ଦୁଥିଲ ଆମର ମଣିମାର ମହନ୍ତ ରହୁଥିଲି ମୁଁ ଧାଣ୍ଡରା କରିଥିଲି ତମେ ଜାଣିନ କିଲ ମୋ ଘଇତା ମ ଯାଇଛି ଗୋ ବୋରଗିଆ କଣ ହେଲା ମୋ ଘଇତା ମ ଯାଇଛି ଆଉ ଗୋଟେ ଘଡ଼ିଏ ସମ୍ଭାଳି ପାଇଲନି ଏ ବୋରଗିଆ ରାତିରେ କୁଆଡେ ବୁଲି ବୁଲି ଆଇଲା ହଁ ହଁ ଥାଲଡ ଭାତ ବାଢିଲି ଅଣ୍ଡା ଆମଲେଟ କରିକି ଦେଲି ବୋରଗିଆ ଖାଇକି ତ ଶୋଇଛି ସତରେ ମିଛ ଲୋ। ରଜା ତ କାଇଁ ଟିକେ ଦେଖିଆ, ଆମ ସଡୁକୁ ମାଡ ଲାଗିଲା। ସକାଳୁ ଉଠିଲା ଆଡୁ ପାଟିଆ ଚରି ଶୋଇଛି ଆହା ରଜା ତମର ଏ ଝିଅ ଏ ବୋରଗିଆ ଖୁଆଇ ଟିକେ ଦୁଃଖ ଦୁଃଖ ହଉଥିଲା କେଣ ଧୀରେ ରହିଗଲା ଲୋ ଇଏ ଧୁକୁ ଧୁକୁ ହଉଥିଲା ଜୀବନଟା ପଳେଇଲା ଲୋ ଝିଅ ମୁଁ ତମେ ମୋ କାମ ସଡୁକୁ। ଦିନ କାଟିବି ଏ ରଜା ମୋର ଏ ନେଡଗଡି ମାଗିନା ନାଇଁ ନାଇଁ ଏ କୋଷ୍ଟେ କାନ ଲାଗି ଦଉଛ ଆମ ମଣିମାର ମହନ୍ତ ରହୁଛି ଗୋଟେ ଘଣ୍ଟାଟି ତମେ ସମ୍ଭାଳିଚଲ ଏ ବୋରଗିଆ ତମ ମଣିମା ଆର ମହନ୍ତ ହେଲେ ମୁଁ କିଏ କରିବି ମୋ ଘଇତା ତ ମ ଯାଇଛି ମୁଁ କାନ୍ଦୁଛି 5 ଦିନ ଗଲେ ଗୋଟେ ଘଇତା ଦିଆ ହେଇଛି ଆଉ ଥରେ ଗୋଟେ ବର୍ଷେ ଆମ ନାଇଁ ମଣିମା- ନାଇଁ ହଁ। ମୋ ଘଇତାର ଉପରେ ଆଉ ଏଇ ଯେ, ଏଇ ଯେ, ହବନି ଏଇ ଯେ, ତମେ ଘଇତାର ପିଛ- ରଜା ତମର ମୋ ଆବେ, ଘଇତା ଆଙ୍କେ ମାନୁନାହାନ୍ତି ପୋଲିସ କି ଇନଫର୍ମ କରିବ କାମୁଖ ଦେଖି ଦିନ କାଟିବି ଏ ରଜା ତମର ଏ ଝିଅ ଝିଅ ଲୋ ସେ ଠିକା ଉପରେ ମାଛ ଭାତ ଖାଇଦଲେ ମାଛ ଭଜା ଏ ଝିଅ নালে ফটাই গে বাতি করি ଏ ଝିଅ আরে ইয়ারা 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 তো ভয়টা মালুক নালে ফটাই গিরি ভর্তি করি
ତମେ ଥରେ ମତେ ଚିହ୍ନି ନ ଆରେ ତମେ ମତେ ଚିହ୍ନି ନ ପଡା ବେଲଛି ଖାଲି ଫଟୋ ହିଁ ଭରି କରିଦି ये पुलिस की किए देला कंप्लेंट हम ना रे ବେଗାଳି ବେଗାଳି କରିଦେ ଭାଇଟାକୁ ନହେଲେ ଫଟେଇ ଡାକେ ତ ନାହିଁ ନହେଲେ ଫଟେଇକି ଭର୍ତ୍ତି କରି ये से साहूकार हो जाएगी हम ना रे केस दे लागिले से बोर गया साहूकार हां मैं केड़ा କଥା ହେଲେ ସେ ବାଗ ସାଗର ए झियो जा हमें पळेया बारी बाटे ଏ ସା ବେଗାଳିଆ ए झियो डाकुचिला आमिति की यार आउछु ए झियो से बोर गया हम बाटुना का ठिया है छी यार आज जगी भी फटाई भी भर्ती करी ए झियो बेगालिया क्यों कहू फटे की भरी कदब पड़िया अरे तमे मते चिन्ह बेगालिया मैं तो एको मरी जानी ओ फिर मतलब ड्रेन भरी है जो सब बेगालिया ये से बोर गया येडा जानी आओ छाड़ी मानी ए कोस्टिया मैं एको भाईबेनी ए बंद कर पथा थार तो कोस्टिया छाड़ कोस्टिया पका मुंडो पर कोस्टिया बंद कर हम बाथरूम भर्ती बोर गया मुंडो पथा से बेगाली कटो भइटाउ किन मारो नले फटे कि भर्ती कर फला मटे तमे चिन्ह ये अरे ए भाई ना ए पुलिस की किए कहला हां ए बोर गया मु एको बाई थेल बोर गया मु पछ पछा गोडे की पड़ी आउछ कोस्टियाडा ठाड़ी बारे नहीं हारे मते तमे चिन्ह ना हो साहुकारे ए साहुकारे ए ये हम नारे किए केस देला बा से जो सुदाम शेखर पंडा सुदाम बोले छगल सुदा शेखर पंडा के सुदाम शेखर पंडा सुदाम बाबू ए किए लोको बोर गया रे ହେଲାନି ମୁଁ ତ ଘଇତ ବାଡେ ଗୋଡ ଛୋଟ କରছি ତୁ ରାଣ୍ଡ ବଡ ପାଡିଆର ନିଜ ଘଇତ ଶିକାର ରଖି ପର ଘଇତ ସାରିଆର किस करिले जोई त आइला खाइला पीला रातरे सोइला सकाल देखेलो पाटी छत्या करी म जाईची आउ ତୁ ରାତିରେ କିଅn ଦେଇଥିଲୁ କି मु भात डाली अंडा आमलेट करी की देली आ ସେ ସୁଦାମ ସାର୍ ତୋ ନାଁରେ କାହିଁକି ଥାନାରେ ଦେଇଥିଲେ ପାର ए साहब तमे जॉइन रहिले डिस्टर्ब हो चली कटल बिटे तमे अपलोड करछ आ ସେଥିପାଇଁ ତୋ ନାଁରେ ଦେଇଛି ଥାନାରେ କେସ୍ और गया से राग रखी मो नार केस दे देची भर्ती कर दे बिटे ए धियो तमे मते कहूच भरी कत बोले ओ धियो मु पळेबी ନାନୀ ମୋ ଖୁରା ଠିକ ନାଇलो ନାନୀ ମୁଁ ଯାଉଛି ତେଳେ ए धियो ए हे कन कुआ जुबुलो से पंप मारियो गुआ ମାରିବ କାର ତତେ କେନ୍ତି ଦବଲେ ମୁଁ ରହିବି ए धियो से साहुकार नहल जा डाकुला आम गाँव साहुकार हर ମୁଁ ଦେଖିଥିଲି ଘର ତୁ ଯା ए हेम आम गाँव साहुकार नहल जा डाकू कम नानी डाकुची आस ମୁଁ ଦେଖିଥିଲି ନାନୀ ସାହୁକାରେ पुलिस लांचुआ पुलिस कौन दिया निया करी छाड़ दियो जो नाले फाइल ओपन करी भीतर भर्ती कर दे ସାହୁକାରେ हां एडे हां माने गरीब लोक हाँ। आ कौन अल्प दिया निया करिवे हाँ। कष्ट करले खाया लोक जानलो आ कौन किन करी पूजा पूजा करी से के जो रप दबा कर बेगाली जोड़ा बढ़िया ସେ ପୋଲିସ ଭଲ ନାହିଁ ବଡ ଡେଞ୍ଜର ପୋଲିସ बेगाली आसो ତାକୁ କେଣ ଭିତର ଆଣିଆ ଦିଆ ନିଆ କରିକିରି ସେ ଫାଇଲ ବନ୍ଦ କରିଦିଅ हां नाले फाइल ओपन करी ना भीतर सारे भर्ती कर या टिके आउन हेडी आस ए सियाड़े जीवन ना सुन ए छक्का आड़े जीवन इयाडे सुन ए छक्का आड़े जीवन पैसा पत्र नाही हमर किछि देखुच मनरा मरी गला पांचटा भौणी धरी कियो करबी मो से सान भौंडा नहल धरी गोपालपुर आडे जाओ बुला बुली करियो राते रहिगिरी नहले आइबो आ सिंगल एडजस्टमेंट कर देबा आ पैसा पत्र मागियोनी हैला से कोटा नाले देखिया बुझला ए झियो लो हेडी से दुबई वाली के देई दे पुलिस हाथ रे से जाऊ रांडो सियाडे हो ताकुआ बट दे ए याडा लो जा पैसा पत्र देई के आसबे सारे तमे याडा आसो मु चाली पाउनी झुली पाउनी छोड़ा, एक टंका आ धीरे धीरे कर जाउछ चल सारा आस बेगाली कर नाले फाइल ओपन करी भीतर भर्ती कर सार थय देला मु चमकी पड़छि याडा आस हां एडे बस बस आई बसा बसी नहीं मोर ड्यूटी ठिया ठिया लोक ड्यूटी देखि देम नहीं मोर ड्यूटी बसा बसी नहीं ठिया ठिया ड्यूटी मोर पैसा न बना मु पैसा ठिया ठिया नहीं बस एडे नहीं सीटे मु बसबी नहीं सोना कंटा बड़ा आई बस आस आई भगवान
କଣ ଯନ୍ତ୍ର ମନ୍ତ୍ର କରିବ ଏଇଟା ଧର ଏଇ ଶଳା ନୁକେଇକି ଓଢଣୀ ପକେଇକି ଦେଖିଦବ ହଁ ହଁ ହେଇ ନାଇଁ ନାଇଁ ସାରେ କାଉ କହିବନି ହେଡି এই ছড়া সিসি ক্যামেরা ডুইব সিসি ক্যামেরা ডুইব তু কো ভিতরে রখি হে ভগবান হায় রে ভগবান পয়সা বালা ঘইটা গোটে দে রে ভগবান এ ভগবান হায় রে ভগবান পয়সা বালা ঘইটা গোটে দে রে ভগবান ভগবান হায় রে ভগবান চাকরি বালা ঘইটা গোটে দে রে ভগবান এ ভগবান হায় রে ভগবান চাকরি বালা ঘইটা গোটে দে রে ভগবান করেন্ট মাইলানি কোড়ি সারে ইয়াড়া সইয়াড়া করেন্ট মাইলানি আউরি আছে সে আমার সারে রাগি গলে কলি গাছে কলমি আমরে কলমিয়া লুদবুদিয়া চিকমিকিয়া হে চানে চান রে লুদবুদিয়া চিকমিকিয়া হে চান চান খাইবো বেলা জুড়া জুড়া আম সারে তমে খাইবো বেলা জুড়ে জুড়ে আম রে পড়ছি বালা খাইবো জুড়ে জুড়ে আম হ্যাডি সবু ଦେଇଦେଲି ক্যামেরা ফ্যামেরা কোন আঁকিଥିବ কাউ କହିନି ମୁଁ ଦେଇଛି ହେଲେ କିଛି ক্যামেরাটা অন ଅଛି সেটল আমি জানি না যা কলা ছড়া কথা মোর চাকরি টু খাইদেলি ମୋ ସ୍ୱାମୀ ଯଦି ଦେଖିବ ଏ ମୋର ଧରିବି কোন মোর চাকরিটা টু খাইদেলি ଧରିବି ନା ମୁଁ ତମକୁ ଧରିବି ଧରିବି ନାନୀ ନାଇଲ ତୁ ମତେ ଭଲ ଲ ଦେଖଉଛୁ ଏଡେ ନାଟକ ଓ মতে নাচ নাই তো আগুর কিন্তু মতে মরণ হেলে নাইল নাইল জই মরিয়া 8টা ঘন্টা হেলে হইনি তো তাহরি হইতে নোড়া এ সাউকারে হাবারে সাউকারে মো নানি বেলছি তাকে হইতে নোড়া হইতেলড়া হ্যাঁ দেখে এটি কোড ଅଛି ଆଉ ও এই হইল নানি তো পেই না মো পেইল তো পেই না মো পেই যাব কাটিদেলে লো বড় গিয়াড়া এই ମୋ ପିଲା ଦାବ କାଦ ଲାଗିଲେ ଆଉ ଏଠି ବସ ଜଇଁ ପିଲା ଏଠି ବସ ଏଠି ବସ ବସ ଡର ନା ହେଲା ବସ ଚକଣ୍ଡ ପକେଇ ବସ ରଖିଦେଇ